ଶୁଭ ସକାଲ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ। ଆଉ ସକାଲୁ ସକାଲୁ ମୁଇଁ ଶୋଇଛେଁ, ମୋର୍ ପାଖେ ଅଛେ ମୋର୍ ଝି। ଆଉ ଆମେ ଫାଇନାଲି ବାହାରି ଆଇଲୁ ଆଉ ଦେଖିଦେଲୁ ଆମର୍ ଘର୍ ଆଡ଼େ ଟ୍ରାକ୍ଟରଟେ। ମୋର୍ ଝିକେ ପଚରୁଁ ଇଟା କାଣା ଯେ। ଟ୍ରାକ୍ଟର। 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 ନା। ବାପରେ, ଆରେ ବାପରେ। ଟିକେ ଦେବା। ହଁ। ସତେ କେଁ? ବାପା, ଧରତେ ନା ଦେବା। ହଁ। ପଡ଼ିଯିବା। ପଡ଼ିଯିବା। ରେ, ତୋର୍ ନାଁ ଦେଖା ତ। ନାଇଁ ନ। ନାଇଁ ନ, କାଏଁ ରେଟୁଛୁ ସେ? ଗୁଟେ ନାଁ ରହିଛି। ଗୁଟେ ନାଁଟେ ରେଟି ନଉଛୁ? ଏକ ନମ୍ବର। ଆଜ ତମର ଲାଗି ପାପା ବନେଇ ଦଉଛେ। ପାପା ବନେଇ ଦେବୁ କେଁ? ନା, ମୁଇଁ ନା ନାଇଁ। ଗିନି ଜାଣ, ଗିନି ଜାଣ, ଗିନି ଜାଣ, ଗିନି ଜାଣ, ଚୁପ୍, ଚୁପ୍, ଚୁପ୍। ହେନ୍ତା ବାଜି ଆସୁ କେଁ? ଆଉ ଫାଇନାଲି ଇଟା ଆମେ ବ୍ରଶ୍ ଫ୍ରଶ୍ କରି ସାରଲା ପରେ ଆମେ ଘିନି ଆସିଥିଲୁ ଚାଉଲ୍ ବରା ଆଉ ବୁଲି ବୁଲା କରି ପଲେଇ ଆସ୍ଲୁ ଆମର୍ ଘରକେ। ଟିଫିନ୍ କରି କୁରା ସାରଲା ପରେ ମୁଇଁ ଫେର୍ ପଲେଇ ଯାଏସି ଆମର୍ ଚାକିରିକେ। ବାଏ ବାଏ ଝିଅ। ଜଲଦି ଯିମି। ହଁ ଝିଅ, ବାଏ। ତ ସାଙ୍ଗମାନେ, ଚାକିରି ବେଲେ ମୋର୍ କାମ୍ ଇଟା ଏ, ମୁଇଁ ପେଣ୍ଟିଂ ଫେଣ୍ଟିଂ କାମ୍ ଶିଖୁଛେଁ ଆଉ କାମ୍ କରୁଛେଁ। ଇଟା ଦେଖ, ଗୁଟେ ଛାୟା ଉପରେ ଲେଖୁଛେଁ ସ୍କୁଲର ନାଁ। ଆଉ କେନ୍ତା ହେଇଛେ ଫାଇନାଲି ସବୁ ଦେଖି ସାରଲା ପରେ ଆପଣମାନେ କମେଣ୍ଟ କରିକିରି କହେବେ। ଆଉ ଯଦି ଭଲ୍ ଲାଗୁଛେ ବେଲେ ନିହାତି ହିସାବେ ଡାକବେ ଆଉ କାମ୍ କରାବେ ବୋଲିକିରି ମୋର୍ ଆଶା ଅଛେ। ଆଉ ଇଟା ସ୍କୁଲର ନାଁ ଏ, ଦେଖିଦେମା ଫାଇନାଲି ତାର୍ କେନ୍ତା ଲୁକ୍ ଅଛେ ଯେ। ଆଉ ଦେଖୁନ୍, ବଢ଼ିଆ ଲାଗୁଛେ, ବଡ଼ ବଡ଼ କରି ଲେଖିଛେଁ। ଆଉ କୋଣାର୍କ ଲେଟର୍ ଇନୁ ଲେଖବାର୍ ଲାଗି ଚେଷ୍ଟା କରିଛେଁ। ଆଉ ମତେ ତ ଭଲ୍ ଲାଗୁଛେ, ଆପଣମାନଙ୍କୁ କେନ୍ତା ଲାଗୁଛେ କମେଣ୍ଟ କରିକି ଜନାବେ।